ກະທັກທາຍສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ. ມື້ນີ້ເຮົາຊິມາຣີວິວໂຮງຮຽນປະຖົມສົມບູນບ້ານນາເສ ໃຫ້ທຸກຄົນໄດ້ເບິ່ງເນາະ. ໄປເບິ່ງກັນເລີຍ. ຖ່າຍເບິ່ງເນາະ ເຫັນຢູ່ບໍ່? ມັນໄມ່ເຫັນ ແບັດຈະໝົດແລ້ວນະ. ໂອ້ ສີແດງ. ໂຮງຮຽນປະຖົມສົມບູນນາເສ. ເຂົ້າໄປເບິ່ງ. ໂອ້ ແມ່ນຫຍັງນະ? ເປັນໜອງສາ. ໜອງສາໂຮງຮຽນບໍ? ໄມ່ໃຊ່ ອັນນີ້ດິນສ່ວນຕົວ. ຖ່າຍແລ້ວ ຖ່າຍແລ້ວ. ເຂົາເຈົ້າບໍ່ຮ້າຍຕິ ເຂົາມາຖ່າຍໂຮງຮຽນ? ຕອນນີ້ນະ ອັນນີ້ປະປາຂອງໂຮງຮຽນນີ້ເນາະ ແມ່ນບໍ່? ນ້ຳປະປາບໍ່ນີ້? ແມ່ນບໍ່ນີ້ເຕ້ຍ? ມັນກອກນ້ຳປະປາໂຮງຮຽນຕິ? ແຕ່ຍັງບໍ່ໄດ້ໃຊ້. ໄມ່ ມັນໃຊ້ໄມ່ໄດ້ແລ້ວ. ເປັນຫຍັງຄືໃຊ້ບໍ່ໄດ້ລະ? ໂອເຄ. ເຂົາປິດກອກ ແລ້ວໄດ້ຢູ່ໃສໄດ້ນີ້? ໄດ້ນີ້ຢູ່ໃສໄດ້ນີ້? ດຽວເຮົາມາຖ່າຍເບິ່ງ. ນີ້ຫ້ອງນ້ຳເດ້ ຫ້ອງນ້ຳບ້ານນາເສ. ໂອ້ ຫ້ອງນ້ຳໂຮງຮຽນເນາະ. ອັນນັ້ນຮ້ານຂາຍເຄື່ອງເນາະ ອັນນັ້ນແມ່ນບໍ່? ຮ້ານຂາຍເຄື່ອງບໍ່? ອັນນີ້ຫ້ອງນ້ຳໂຮງຮຽນບ້ານນາເສນີ້. ດຽວໄປຖ່າຍໃຫ້. ອັນນີ້ເລົ້າບໍ່ນີ້ ແມ່ນຫຍັງນີ້? ສາງຫຍັງ? ເກັບເຄື່ອງ ເກັບຂອງຢູ່ຂອງກິນ ແບບເວລາເຂົາມາ ຄືແນວໃດ? ປຶ້ມບໍ່? ພວກປຶ້ມບໍ່? ອາຫານ. ສຳລັບຫ້ອງອະນຸບານກໍຄືແບບເພິ່ນຊິເກັບຂອງກິນໄວ້ຢູ່ນີ້ ເຮັດກິນຢູ່ນີ້. ທຸກມື້ນີ້ກໍເຮັດກິນຢູ່ນີ້ບໍ່? ດີໆໆ ເພິ່ນເນາະ ເພິ່ນກໍມີຫ້ອງອາຫານໄດ໋. ນີ້ຄືຫ້ອງອາຫານຂອງນັກຮຽນທຸກຄົນນີ້. ດຽວເຂົ້າໄປເບິ່ງກັນເລີຍຕິເນາະ. ອັນນີ້ນ້ຳແມ່ນຫຍັງນີ້? ລ້າງມືເນາະ. ນ້ຳລ້າງມືໃຊ້ໄດ້ຢູ່ຕິເນາະ. ດຽວໄປເປີດເບິ່ງກ່ອນ. ນີ້ໃສ່ກອກ. ອໍ ເຂົາປິດ. ໜ້າຈະໃຊ້ໄດ້ນີ້ ມີຮ່ອງຮອຍການໃຊ້ງານຢູ່ທຸກຄົນເອີຍ. ໃຊ້ໄດ້ຢູ່. ອໍ ເປີດນີ້ມັນຊິມີນ້ຳອອກມາທາງນີ້ບໍ່ ແນວໃດວະ? ອອກມາທາງເທິງນີ້ຕິ? ຢູ່ໃສ? ມັນໄຫຼມາທາງນີ້ຕິ ບໍ່ ລ້າງໄປນີ້ບໍ່? ມາພີ້ ມາພີ້ ລ້າງແນວໃດວະນີ້? ລ້າງແນວໃດວະ? ດຽວນະ ເປີດຢູ່ນີ້ບໍ່? ແລ້ວນ້ຳມັນຊິອອກມາທາງນີ້. ມີນ້ຳຢູ່ນີ້ ເຫັນບໍ່? ມີນ້ຳແປກໆຢູ່ ແຕ່ບໍ່ຮູ້ວ່າລ້າງມືແນວໃດນີ້. ກໍໄມ່ຮູ້ ເຂົາກໍເພິ່ງສ້າງ. ອໍ ຫຼືວ່າແນວໃດວະ? ຖ້າວ່າມີຮູຢູ່ເທິງຍັງວ່າ ເດ້ ມີຮູ. ເປີດ ກໍລ້າງແບບນີ້ແລ້ວມັນກໍ ນ້ຳລ້າງມືມັນກໍໄຫຼລົງຕົງນີ້. ເປີດນີ້ແລ້ວກໍນ້ຳກໍຈອກໆໆລົງມານີ້ ກໍລ້າງໃນນີ້ ລ້າງໆໆນີ້ ມັນມີຮູນີ້ທຸກຄົນນີ້ ນີ້ ເຫັນບໍ່? ມັນມີຮູແບບນີ້. ໄປ ຮ້ານອາຫານ ອັນນີ້ກໍບໍ່ແມ່ນໂຮງອາຫານ ເຂົ້າໄປໄດ້ຕິ? ເພິ່ນຊິບໍ່ຮ້າຍຕິເນາະ? ຫ້ອງອາຫານ ນີ້ຄືຫ້ອງອາຫານນະທຸກຄົນ. ນີ້ກໍບ່ອນອາຈານນັ່ງແມ່ນບໍ່? ນີ້ກໍບ່ອນອາຈານນັ່ງ ຫຼືວ່ານັກຮຽນນັ່ງກໍໄດ້ມັ້ງ. ເພາະວ່າໂຕະນັ່ງກິນເຂົ້າແຫຼະ ແຕ່ເອົາໝໍ້ມາຕັ້ງນີ້ ແລ້ວກໍໃຫ້ນັກຮຽນມາຕັກເອົາ ມາເອົາຖ້ວຍມາ ແລ້ວກໍຕັກໆໆເອົາ. ເພິ່ນກໍມີໂຄງການນີ້ໄດ໋ ນີ້ ລ້ຽງເປັນບາງມື້ບໍ ອັນນີ້ຫະ ຫຼືວ່າລ້ຽງທຸກມື້? ລ້ຽງເປັນບາງມື້ ຫຼືວ່າລ້ຽງທຸກມື້ວະ? ອາທິດໜຶ່ງຈະປະມານສອງຄັ້ງຫຼືສາມ ຄັ້ງ. ອາທິດໜຶ່ງມີສອງເທື່ອ ມີສອງມື້ສາມມື້ ປະມານນີ້. ເຂົາເຈົ້າເຮັດເປັນໜ່ວຍເດ້. ກໍຄື ສົມມຸດໜ່ວຍ 4 ກໍລົງມາເຮັດກິນໃຫ້ເຂົາເຈົ້າ, ໜ່ວຍ 5 ກໍລົງມາເຮັດກິນໃຫ້ເຂົາເຈົ້າຫັ້ນນະ. ແບ່ງດຽວນີ້ ແຕ່ລະມື້ຫະ ທຸກມື້. ສາມັກຄີດຽວເນາະ. ອັນນີ້ກົກເປີຍໃຫຍ່ນີ້ ໂຫ ເຂົາເຈົ້າຕັດໄປແລ້ວຕົ້ນໜຶ່ງ ຍັງຕົ້ນໜຶ່ງ ໄວ້ເຮັດຮົ່ມ. ມັນກໍຮົ່ມຢູ່ເນາະ ໃບຮົ່ມເລີຍເນາະ ເພາະວ່າເປັນລະດູໃບໄມ້ຫຼົ່ນເດ້. ອັນນີ້ໄມ້ຫຍັງນີ້? ໄມ້ແຕ້ ບໍ່ແມ່ນໄມ້ດູ່ເນາະ ບໍ່ແມ່ນ ໄມ້ອັນມັງນີ້ ບໍ່ແມ່ນ. ແມ່ນແລ້ວ ແມ່ນແລ້ວເນາະ ຖຽງນະ ຖຽງຂ້ອຍຕິໃຫຍ່ ໄປຊິເລາະໄປທາງພຸ້ນແລ້ວ ຍັງໂຄ້ງມານີ້ ແລ້ວໄປຫາເລີດເຮົາເນາະ. ນີ້ບ່ອນເຕະບານ ເຕະຕໍ່ ໂອ້ຍ ເຕະບານເຕະຕໍ່ຢູ່ ສັບສົນຢູ່ທຸກຄົນເອີຍ. ນີ້ເຕະຕໍ່ ອັນນີ້ກົກເປີຍ ປາດໂທ້ ກົກເປີຍນີ້ໂຄດໃຫຍ່ ເກາະນີ້ປະມານຫ້າຄົນຍັງຫຸ້ມນີ້ ຕົ້ນນີ້. ອັນນີ້ຕົ້ນໝາກເຄາະເນາະ ບ້ານເຈົ້າເອີ້ນໝາກຫຍັງຊະ? ໝາກທີ່ແບບກິນຫຼາຍກໍເມົາຫັ້ນນະ ໝາກມັນນະ. ໂອ້ຍ ກິນຫຼາຍກໍເມົາ ແຕ່ບໍ່ຮູ້ຊື່. ອັນນີ້ກໍເດີ່ນເຕະບານ ໂອ້ ຄັກຢູ່ໄດ໋ນີ້ໄດ໋. ຕ້ອງຮຽນຢູ່ນີ້ຕອນຕຽເນາະ ແມ່ນບໍ່? ອັນນີ້ກໍຊິເປັນ ອັນ ໂຮງຮຽນມັດທະຍົມ ມັດທະຍົມ ອັນນັ້ນປະຖົມບໍ່? ອັນນີ້ປະຖົມ ອະນຸບານ. ອັນນີ້ຊິເປັນຫ້ອງ ດຽວໄປຕາມຫຼັງ ດຽວໄປຕາມຫຼັງ ມາເບິ່ງຕົວນີ້ກ່ອນນີ້ ມາທາງນີ້ກ່ອນນີ້. ອັນນີ້ບັນທຶກຫຍັງນີ້? ນັກສອບເສັງເບີ 3 ແຕ່ຊື່ນັກຮຽນທີ່ເຂົ້າໄປສອບເສັງ. ອັນນີ້ຄືມັດທະຍົມ ມ.ປາຍເນາະ. ອັນນີ້ຊິເປັນ ມ.4 ນີ້ ມ.4 ທຳອິດນີ້ ມ.4. ແມ່ນໆ ອັນນີ້ຫ້ອງການ ອັນນີ້ຫ້ອງການ. ໂອ້ຍ ໂທດ ໂທດ ບໍ່ຮູ້. ອັນນີ້ຫ້ອງການ ແມ່ນແລ້ວ ແມ່ນແລ້ວ ເພິ່ນຂັງໄວ້. ອັນນີ້ກໍຫ້ອງການ ອັນນີ້ກໍ ມ.4 ອັນນີ້ຊິເປັນ ມ.3 ອັນນີ້ຊະ ມ.4 ເພິ່ນຂຽນໄວ້ຢູ່ນີ້ ຫ້ອງ ມ.4 ຫ້ອງ ມ.4 ຫ້ອງປະມານນີ້ ມ.4. ໂອ້ ມີຮູບຫົວໃຈອີກ ປາດໂທ້. ນີ້ລະທຸກຄົນ ນີ້ ອັນນີ້ກະດານ. ເອົ້າ ແມ່ນຫຍັງອັນນີ້ແດງໆ ນີ້ຄືແມ່ນຫຍັງວະ? ອັນນີ້ແດງໆ ນີ້ແມ່ນຫຍັງ? ແຜນທີ່ຜົນກະທົບຂອງລະເບີດ. ລະເບີດ ນີ້ ຖ້າລະເບີດກໍຄື ຖ້າເບີດລົງຫຼາຍກໍຄືແບບເພິ່ນຊິຂຽນໂຕແດງໆ ນີ້ເລີຍໃສ່ເລີຍ. ສ່ວນຫຼາຍສະຫວັນນະເຂດເນາະ ລົງຫຼາຍເນາະ. ນີ້ ແຖວສະຫວັນນະເຂດ ແຖວຄຳມ່ວນ ຄຳມ່ວນ ຄຳມ່ວນກໍລົງຫຼາຍນີ້ ແຖວນີ້. ແມ່ນໆ ເພິ່ນຈະຂຽນໃສ່ໄປນີ້ເລີຍເນາະ. ແຕ່ໂຮງຮຽນຂ້ອຍບໍ່ມີເດ້ ເພິ່ນຊິຂຽນແບບນີ້ ເພິ່ນຊິຕິດແບບນີ້ໃສ່ ບໍ່ມີ. ແຕ່ເປັນ ອັນນີ້ເພິ່ງເອົາມາໃສ່. ເພິ່ນສາກເອົາມາໃສ່. ລູກລະເບີດແຕ່ລະຊະນິດທຸກຄົນ ນີ້ລະ ເຮົາກໍບໍ່ຮູ້ດອກ ແຕ່ລູກລະເບີດ. ມາ ໄປຫ້ອງໃໝ່ບາດນີ້. ອັນນີ້ຊິເປັນ ມ.3 ອັນນີ້ ມ.3 ອັນນີ້ກໍເປັນໄກທົວພາເຮົາເລາະເບິ່ງເນາະ. ມ.3 ຂ້ອຍກໍບໍ່ເຄີຍເຂົ້າມາເດ້ນີ້. ເພິ່ນກໍບໍ່ຮ້ານຕິ. ນີ້ ຕອນນັ້ນ ຕອນຍັງນ້ອຍຂ້ອຍກໍເຮັດໄດ້ນີ້ ເຄີຍເຮັດໄດ້ນີ້ ນີ້ໆ ນີ້ ແມງອີ ນົກ ຫຼືວ່າປາ ຫຼືວ່າອີ່ຫຍັງ ຫຍັງຫຼາຍໆຢ່າງ ເປັນຫົວໃຈ ຫຼືວ່າແນວໃດນີ້ແຫຼະ ຫຼາຍໆຢ່າງ. ນີ້ ມ.3 ມີແຕ່ ມ.3 ຫາ ມ.4 ເນາະ. ມ.1 ຫາ ມ.4 ເນາະ. ໂອເຄ ນີ້ແຫຼະ ບັນຍາກາດໂຕະຕັ້ງ. ເຈົ້າກໍຮຽນໄດ້ເນາະ ເຄີຍຮຽນໄດ້ເນາະ ຢູ່ນີ້ເນາະ. ເຂົ້າມາແລ້ວຄິດຮອດບັນຍາກາດເກົ່າໆ ທຸກຄົນເດ້. ນີ້ແຫຼະ ຊິເກັບບັນຍາກາດເກົ່າໆ ໃຫ້ທຸກຄົນໄດ້ເບິ່ງ. ນີ້ກໍຄືໂຕະຕັ້ງອາຈານເນາະ. ຕັ້ງອາຈານໄປໃສ? ບໍ່ໄດ້ເອົາມາ. ເຂົາສອບເສັດແລ້ວ ເຂົາກໍເອົາໄປໄວ້. ດຽວມັນຫັກ. ຕອນນີ້ກໍຍັງຮຽນຢູ່ບໍ່ແມ່ນບໍ່? ຍັງຮຽນຢູ່. ແລ້ວກໍເສັງເລີຍມື້ນີ້ຈ້ະ. ກໍຄືຖ້າວ່າປິດໂຮງຮຽນແລ້ວກໍຄືເອົາເຂົ້າໄປໃນນັ້ນເນາະ ຫ້ອງການເນາະ. ຕັ້ງແດງດອກ. ນີ້ຊິເປັນ ມ.2. ທຸກອັນ ທຸກຫ້ອງມັນ ຫ້ອງຊິມີແຜນທີ່ນີ້ເນາະ. ນີ້ລະ ເບິ່ງ ເຂົ້າໄປເບິ່ງກ່ອນ ມ.3. ຄົນໜ້າຈະບໍ່ຫຼາຍເນາະ ເພາະວ່າມີສອງບ້ານເອງເນາະ. ຫ້ອງໜຶ່ງກໍປະມານ 10 ປາຍຄົນ 20. ນີ້ລະທຸກຄົນເອີຍ ນີ້ກະດານ ກະດານກະຊິປະມານນີ້ທຸກຄົນເອີຍ. ແຖບຊົນນະບົດຫັ້ນແຫຼະ. ຕາມນີ້ແຫຼະ. ຕອນຂ້ອຍຍັງນ້ອຍກໍແບບນີ້ແຫຼະ ໂຮງຮຽນທຸກຂ້ອຍກໍຮຽນ ແຕ່ຢູ່ບ້ານຂ້ອຍກໍຊິດີແດ່ຈັກໜ້ອຍ ເພາະວ່າເປັນໂຄງການຂອງຍີ່ປຸ່ນມາຊ່ອຍຊະ ກໍເລີຍແບບໂຮງຮຽນດີແດ່ ເປັນໂຮງຮຽນ ເອົ້າ ບໍ່ມີປະຕູເນາະ ບໍ່ມີປະຕູເດ້ທຸກຄົນເອີຍ ໄວ້ບິກ ໄວ້ສໍ ໄວ້ປຶ້ມຢູ່ກອງໂຕະກໍບໍ່ໄດ້ເດ້ນີ້ທຸກຄົນເອີຍ. ອັນນີ້ຊິເປັນສວນຜັກ. ນີ້ ມ.1 ນີ້ ອັນນີ້ ມ.1. ສວນຜັກ. ດຽວໄປເບິ່ງນີ້ກ່ອນ ມ.1 ນີ້ລະທຸກຄົນ ໂຮງຮຽນ ມ.1 ນີ້ວິທີລ້າງມືນີ້ ວິທີລ້າງມືມີເຈັດ ນີ້ຊະ ມືສະອາດ ພະຍາດຫ່າງໜີ ເຈັດຂັ້ນຕອນລ້າງມືໃຫ້ສະອາດທຸກຄົນ ນີ້ລະ. ນີ້ກະຕອນນັ້ນກະເພິ່ນມາສຶກສາອົບຮົມກະລ້າງມືນີ້ທຸກຄົນ ຕອນສະໄໝຍັງຮຽນ. ເອົາ ມາເບິ່ງສວນຜັກບັດນີ້ທຸກຄົນເອີຍ ນີ້ລະ ໂຕະຕັ່ງກະປະມານນີ້ທຸກຄົນເອີຍ. ໂອ້ ຫຼາຍສະໄໝເຕີບເດ້ນີ້ ຂຽນຊື່ໃສ່ນີ້ ບາດດຽວຂຽນຊື່ໃສ່ ເນາະທຸກຄົນເອີຍ. ນີ້ລະບັນຍາກາດເກົ່າໆ. ມາເບິ່ງສວນຜັກບັດນີ້ ໃສ່ສວນຜັກ ແຕ່ຂ້ອຍໄດ້ນີ້ ຖາງນີ້ນະ ສະໄໝເຈົ້າເດ້ເນາະ ສະໄໝເອື້ອຍເດ້ເນາະ ເອີຍ ສະໄໝເອື້ອຍ ສະໄໝເອື້ອຍຖາງນີ້ ສະໄໝເອື້ອຍຖາງ. ອ່ະ ນີ້ລະທຸກຄົນ ເຂົ້າໄປກໍໄດ້ຕິ ຫຼືວ່າບໍ່ໄດ້ຕິ? ບໍ່ໄດ້. ດຽວເຂົາເຈົ້າວ່າເນາະ ດຽວເຂົາວ່າໄປລັກຜັກ ຢູ່ນອກເອົາທຸກຄົນເອີຍ ນີ້ລະທຸກຄົນ. ແລ້ວເວລາມັນເປັນແບບນີ້ລະ ພໍເກັບແລ້ວເຮັດແນວໃດບັດນີ້? ແລ້ວກໍພາກັນມາເກັບໄງ ແຕ່ລະຫ້ອງມັນຊິມີຢູ່. ເກັບແລ້ວກໍພາດຽວເມືອໃຫ້ແມ່ກິນເນາະ ເປັນກຳເປັນກຳ ເອົາຜູ້ລະກຳ ຜູ້ລະກຳ ຜູ້ລະກຳນີ້ເນາະ ແລ້ວກໍປັນດຽວ. ຄັກໆໆໆ ງາມເດ້ນີ້ ເຫັນບໍ່ນີ້ ມີກອກນ້ຳ ທັນສະໄໝແດ່ຈັກໜ້ອຍ ເພາະວ່າຊິໄປຕັກເອົາຫາບມາ. ຕອນແຕ່ຂ້ອຍນີ້ດຶງນ້ຳສ້າງເດ້ນີ້. ນ້ຳສ້າງຄືເຈົ້າບໍ່ນີ້? ເອົາ ໄປເບິ່ງນ້ຳສ້າງກ່ອນທຸກຄົນເອີຍ. ອ້າຍເອີຍ ມ.4 ເດ້ຂຸດນີ້ ມີກົກໝາກສາລີບໍ່ນີ້ຫະ? ເອີຍ ອ້າຍ ອ້າຍເອີຍ ມ.4 ເດ້ຂຸດນີ້ ບໍ່ ເນາະ ອັນນີ້ເປັນຫຼັກແດນຫຼືວ່ານີ້ຫະ? ຫຼັກແດນຂອງໂຮງຮຽນຫຼືວ່ານີ້? ແມ່ນ. ຝັ່ງນີ້ກໍເປັນດິນລວມ ຫຼືວ່າມີເຈົ້າຂອງວະ? ມີເຈົ້າຂອງ ເຂົາເຈົ້າໃຫ້ເຮັດ. ເດຊະ ດີຂະໜາດນັ້ນເລີຍ. ໂຫ ເອົານ້ຳນີ້ມາເອົາຢູ່ນີ້ບໍ່? ແມ່ນ. ຫຼືບໍ່ ນ້ຳປະປານຳດູດມາຈາກນີ້ບໍ່? ໄມ່ຮູ້ຊິ ມັນມາໃຕ້ດິນນະ. ນີ້ໄງ ມາຈາກແທັງນ້ຳຕົງນີ້. ແຕ່ສະໄໝ ຕົວນີ້ບໍ່ໄດ້ໃຊ້ແລ້ວຕົວນີ້ຫະ? ສະໄໝແຕ່ຂ້ອຍລະໃຊ້ອັນນີ້ ຢ່ອນໄດລົງແລ້ວກໍເປີດ. ພໍຊິຖົມເນາະ ຢ້ານເດັກນ້ອຍເດ້. ພໍຊິຖົມ 10 ປາຍແມັດ. ຖົມຢ້ານເດັກນ້ອຍເລີຍ ໄປຕົກລົງໄປບໍ່ ອັນນັ້ນກໍເຈັບເຕີບໄດ໋. ໄປ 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 ໄປເບິ່ງໃໝ່. ບັດນີ້ຜັກກອນແຮນເນາະ ນີ້ເນາະ ແມ່ນບໍ່? ແກງໃສ່ກົບແມ່ນບໍ່? ໄດ້ເຫຼືອ? ຈັກ ຄືວ່າແມ່ນບໍ່ແມ່ນເນາະ? ສະໄໝຂ້ອຍລະເອົາໄປຫຼິ້ນເຂົ້ານ້ອຍ. ບໍ່ ຫອມໄດ໋ ຫອມໄດ໋. ນີ້ແຫຼະສະ ແທັງນ້ຳ. ແທັງນ້ຳ ນີ້ສະ ອັນນີ້ຊິເປັນຫ້ອງນ້ຳ. ເອົ້າ ຢູ່ພຸ້ນກໍມີຫ້ອງນ້ຳ ຢູ່ນີ້ກໍມີຫ້ອງນ້ຳ. ເອົ້າ ອັນນັ້ນຫ້ອງນ້ຳປະຖົມ ອັນນີ້ມັດທະຍົມ. ມັດທະຍົມເຂົາແຍກດຽວເນາະ. ອັນນີ້ຫ້ອງນ້ຳນີ້ນະ ໂສດ. ໂອ້ຍ ເປັນເທົ່າເດ ໂສດນີ້ເນາະ ຂຽນໃສ່ແລ້ວຊິວ່ານີ້ ໂສດ. ຮັກຄົນອ່ານເດີ. ເອົ້າ ບາດນີ້ ຮັກຄົນອ່ານເດີນະ. ໂດຍ ຮັກຄືກັນທຸກຄົນ. ໂອ້ຍ ມີໂຣແມນຕິກອີກທຸກຄົນອີກ. ຊ່ວຍກັນຮັກສາຄວາມສະອາດ ຕົນເປັນທີ່ເພິ່ງຂອງຕົນ. ເວລາພາດຽວເກັບຂີ້ເຫຍື້ອກໍມາຖິ້ມຢູ່ນີ້ເນາະ ແລ້ວກໍຈູດ ເພາະວ່າບໍ່ມີລົດຂີ້ເຫຍື້ອມາເອົາໄດ້ເນາະ. ເຫັນບໍ່ ມັນແທັງນ້ຳ. ຫຶ? ຂ້ອຍຂຸດ ຂຸດຮ່ອງຂີ້ເຫຍື້ອນີ້ໄດ໋. ຕອນນັ້ນຂ້ອຍກໍຂຸດໄດ໋ ຕອນສະໄໝຢູ່ປະຖົມຂ້ອຍກໍ ອັນນີ້ກໍ ຂ້ອຍກໍຂຸດ ສ້າງໄດ້ນີ້. ຕອນເຈົ້າຍັງບໍ່ໄດ້ເນາະ ຕົວນີ້ເນາະ. ຍັງບໍ່ໄດ້. ຍັງບໍ່ໄດ້ກໍຄືແບບຕັກນ້ຳ ນ້ຳສ້າງເອົາ ເດຊານ ຂຸດນ້ຳປະປາ ນີ້ນ້ຳຫົດຜັກ ກໍມາແຕ່ນ້ຳປະປານີ້ແຫຼະທຸກຄົນ. ອັນນີ້ກໍຊິເປັນໂຄງການຂອງເພິ່ນເນາະ. ເພິ່ນມາສ້າງໃຫ້ເນາະ. ເຫຼັກ ແລ້ວກໍຈະຕັດອອກເຮັດອັນນີ້. ນີ້ກົກຂີ້ເຫຼັກນີ້. ຖ້າວ່າກົກຂີ້ເຫຼັກແລ້ວ ຖ້າວ່າຂ້ອຍເຫັນຢູ່ນີ້ແລ້ວ ຂ້ອຍປິດມືໃຫ້ແມ່ຂ້ອຍແທ້. ນີ້ກົກໝາກກະທິນ ກົກໝາກກະທິນລົມ ບ້ານຂ້ອຍເອີ້ນກົກໝາກກະທິນລົມ. ແຕ່ບ້ານຂ້ອຍຫາກກົກໃຫຍ່ກວ່ານີ້ເດ້. ເພິ່ນຊິມາປຸໃຫ້ລຽນໆ ຢູ່ທາງຫຼັງກໍມີ ທາງໜ້າກໍມີ ຮົ່ມ ເອົາໄວ້ຮົ່ມນັ່ງຫຼິ້ນ. ນີ້ກໍເປັນຕຽງເນາະ ອາຈານ ຫຼືວ່ານັກຮຽນມານັ່ງກໍໄດ້ແຖວນີ້ເນາະ ແມ່ນບໍ່? ມີດອກໄຟໄດ໋ ມີສາຍໄຟຕໍ່ມານີ້ ທຸກຄົນເອີຍ. ເດຊະ ກ່ອນແຈ້ວມາກິນໝາກກະທັນກໍໄດ້ນີ້ ໂຫ ໝາກກະທັນ ກົກກະທັນກໍມີນີ້ ສະບາຍທຸກຄົນເອີຍ. ນີ້ໂຮງຮຽນ ອັນນີ້ປະຖົມເນາະ ນີ້ເນາະ. ປະຖົມ ປະຖົມ ປະຖົມກໍໜ້າຈະ ປະຖົມຄືຫຼູກວ່າຕົວນັ້ນຫວາ ບໍ່ແມ່ນວ່າຫຼູກະດາກະດໍແທ້ ແຕ່ກະ ໄມ່ ອັນນີ້ມັນສ້າງກ່ອນໄງ ແຕ່ກ່ອນໄມ່ມີນະ ອັນນີ້ນະ. ບໍ່ ເຂົາເພິ່ງຕັ້ງ. ຈະວ່າລາວກໍໄດ້ ວ່າລາວກໍໄດ້. ອັນນີ້ກໍເປັນປະຖົມເນາະ ອັນນີ້ ກໍນີ້ສ້າງກ່ອນ. ນັກສຶກສາກໍສ້າງ. ແມ່ນ. ເອົາ ສ້າງກໍສ້າງຄືນັ້ນແຫຼະຊະ. ປະຖົມ ປະຖົມຊິດີກວ່າມັດທະຍົມທຸກຄົນເອີຍ ແຕ່ກໍເສຍສະຫຼະໃຫ້ນ້ອງໃຫ້ນຸ່ງໄດ້ຮຽນບ່ອນດີໆ ທຸກຄົນເອີຍ. ນີ້ລະບັນຍາກາດ ດຽວຊິມາຖ່າຍໃຫ້ທຸກຄົນໄດ້ເບິ່ງ. ໄປ ບາດນີ້ເລາະໄປອີກ. ມີຕຸປູກມະມ່ວງອີກເດ້ເນາະ ເດ້. ປູກໄດ້ໄໝ? ຈັກປີແລ້ວນີ້ຫະ? ປີໜຶ່ງ. ເອົ້າ ບໍ່ຮອດ. ປຶ້ມໃຜນີ້? ບໍ່ຮອດປີ. ຄິດເລກໜຶ່ງເລກສອງເນາະ. ມັນຢືນຕົງເຄົາລົບທຸງຊາດເດ້ເນາະ ມື້ນີ້ເນາະ. ໂອ້ ທຸງລາວກໍໄດ້ ຂາດບໍ່ລະທຸກຄົນເອີຍ ປິວສະບອຍ. ບ່ອນນີ້ກໍເຄົາລົບທຸງຊາດເດ້ ປະຖົມ ອັນນັ້ນກໍຄືມັດທະຍົມ. ເຄົາລົບທາງນັ້ນ ທາງນັ້ນ ອັນນີ້ເຄົາລົບທາງນີ້. ແມ່ນ ແຕ່ເຄົາລົບຄົນລະບ່ອນແມ່ນບໍ່? 8 ໂມງເຊົ້າກໍຕ້ອງເຄົາລົບ ອັນນີ້ປະຖົມ ນີ້ມັດທະຍົມ. ເຈົ້າເຄີຍປ່ຽນບໍ່ນະ? ຂ້ອຍເຄີຍປ່ຽນໄດ໋ ເວລາທຸງຢາກຂາດແລ້ວກໍດຶງສະຫຼາກນັ້ນອອກມາ ແລ້ວກໍລົງເຕີງລົງມາ. ເຄີຍ. ແຕ່ບໍ່ໄດ້ເຮັດເອງດອກ ໃຫ້ຜູ້ຊາຍເຮັດ. ນີ້ກໍເປັນທຸງຊາດ ມາ ສັນ ຕໍ່ ຄືຄະນະຫ້ອງມາກ່ອນ. ຫົວໜ້າຫ້ອງບໍ່ຮະ? ຜູ້ທີໜຶ່ງນະເນຍ ຄວບຄຸມທຸກຢ່າງ. ນີ້ແຫຼະປະຖົມທຸກຄົນ ນີ້ໂຮງຮຽນປະຖົມ. ອັນນີ້ຫ້ອງການ. ອັນນີ້ຫ້ອງການ. ຫ້ອງສະໝຸດໄມ່ມີບໍ່? ບໍ່ມີ. ບ່ອນໄວ້ປຶ້ມໄວ້ອັນນັ້ນນະ. ຄະນະສຶກສານະ ບໍ່ມີເນາະ. ເຈົ້າຍ້າຍມານີ້ແຫຼະ. ນ້ຳກອກ ນ້ຳບາດານຫັ້ນແຫຼະເນາະ. ກໍມອງຫັ້ນແຫຼະ ເຂົາເຈົ້າໃຫ້. ມີໂຄງການບໍ່? ຂ້ອຍວ່າມີນະ. ມີ. ໂຄງການຫຍັງ? ໂຄງການລັດ ຫຼືວ່າໂຄງການປະຊາຊົນ? ນີ້ກໍຊິເປັນຫ້ອງອະນຸບານ. ປ.5 ເອົ້າ ນັ້ນປະຖົມບໍ່ແມ່ນບໍ່? ເອົ້າ ກໍໃຊ່. ອັນນີ້ ອັນນັ້ນ ປ. ຫຍັງນະ? ປ.1 ປ.2 ປ.3 ປ.4 ປ.5. ເສຍສະຫຼະໃຫ້ນ້ອງໃຫ້ນຸ່ງໄດ້ເຫັນບ່ອນດີໆເນາະ. ແມ່ນລະ. ອັນນີ້ແມ່ນຫຍັງຊະ? ຫ້ອງຫຍັງນີ້? ໂລ່ງແທ້. ນີ້ ປ.5 ອັນນີ້ ປ.1 ປ.2 ປ.3 ປ.4 ປ.5 ນີ້. ແລ້ວກໍຂຶ້ນໄປ ມ. ມ.1 ມ.2 ມ.3 ມ.4. ມ.1 ມ.2 ມ.3 ມ.4. ແລ້ວກໍຄັນຊິຮຽນຕໍ່ກໍໄປດົງກະແສນ. ບ້ານດົງກະແສນ. ຄັນຊິຮຽນຕໍ່ ມ.5. ໄປ ບາດນີ້ເລາະໄປພູທຸກຄົນ ເບິ່ງນີ້ ພູອ້ອມຮອບເລີຍທຸກຄົນເລີຍ. ພູນັ້ນກໍພູນີ້ ກໍພູ ຝັ່ງນີ້ກໍພູທຸກຄົນເລີຍ ອ້ອມເລີຍເດ້ ອ້ອມໝູ່ບ້ານເລີຍເດ້. ປ້າ ຄືແມ່ນຫຍັງນະພູ ເປັນຕາຢ້ານຂະໜາດທຸກຄົນພູ. ຜາບອງ. ຮະ ຜາຫຍັງກະ? ຜາບອງ. ຜາບອງ. ທີ່ເຂົາບອງເນາະ ສະເພາະເນາະ ເຂົາຕັ້ງຊື່ໃຫ້ບອງ ມັນເປັນງາມເດ້ຊະ. ຕອນຍັງນ້ອຍຊິປີນຂຶ້ນໄປກິນໃບໝາກໄຮ. ປີນພຸ້ນ. ນີ້ ເຂົາມາໄກຈັ່ງໃດ? ນີ້ນະ. ຢູ່ນີ້ຮະ ໃບໝາກໄຮນີ້ນະ. ຈ້ຳເກືອ. ໄປ ຄລິບຣີວິວໂຮງຮຽນປະຖົມສົມບູນບ້ານນາເຊ ຂໍຈົບພຽງເທົ່ານີ້ເນາະທຸກຄົນເນາະ. ຄລິບໜ້າພໍ້ກັນໃໝ່ເນາະທຸກຄົນ ບາຍບາຍ.